ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 9 ኖቨምበር ሰነት 2022 ምን ገጽ በሰ ዱሉይ ለሀለ አክባር እቀርብ እግልኩም። ከሰልፍ አርእስ አክባር። እት ምዴርየት ባጽዕ መሻክል እጅትማዕየት መዋጥኒን ለባልሕ ልጃን አትሐደሮት ተአሰሰ። እስብዳልየት ኦሮተ ቅስም መታብዐት ዓሉቅ እግል ጠወሮት ልትከደም ሀለ። እት መርከዝ ተእሂል ቅዋት ፖሊስ ደቀምሐረ እዳረት ለደርሰው ተሐረው። ኡጋንዳ እብ ሰበብ ሕማም ኢቦላ ወቅት ኤታን ምህሮ ተቅይራት ወዴት ዲቡ። እት ዩናን ሸቃላ እድራብ ሽቅል ወዱ። ህንድ ዝበ ብትሮል ምን ሩስያ ክምሰል ኢትበጥር ምኑ አከደት። ምን አርእስ አክባር ዲብ ተፋሲሉ። እት ምዴርየት ባጽዕ መሻክል እጅትማዕየት ወቀዋኒን መዋጥኒን እግል ልቅለል ወሐል እግል ልርከብ ለሸቅያ ልጃን መዕያ ለአሳሱ በርናምጅ አትሐደሮት ወዐማር ተአሰሰ። ለእብ ደረጀት እዳረት ደዋይሕ ወደገጊት እብ መትነዛም ሐዲስ ለተአሰሰ ልጃን ዲብ ዮም 8 ኖቨምበር ዲበ ገብአት ህድግ እግል ሽቅል ትበገሰያ። ለበርናምጅ ምስል ሰብ ሽርከት እንደ ተዓወንከ ናይ አትሐደሮት አትፋዝዖት ዲብ ትወዴ ድራሰት እግል ትግበእ ወመናበረት ሕጉዛም እግል ትስኔ ለአመማቱ። መስኡል መክተብ ውዛረት ዐመል ወመንገፎ እጅትማዕየት ዲበ ምዴርየት አሰይድ ሐሰን ዐሊ እሱስ ለሀለ ልጃን፣ መዕያ ለአሳሱ በራምጃት አትሐደሮት ወዐማር አተላላይ ናይለ ቀደም እለ እብ ሸቃለ አትሐደሮት መዕያ ልትሰርገር ለጸንሐ ወራታት ክምሰልቱ እንደ ሐበረ፣ ዲብ መዕያ ለተአሰሰ ባልሖት መሻክል እጅትማዕየት ምስል ዓዳት ወነባሪ ገቢልና ለገይስ ሰበት ቱ፣ ለልጃን እብ ናይ ኖሰን መቅደረት እግል ልክደመ ትፋነ። ለዲብ ሰነት 2019 ለአንበተ በርናምጅ እምበል ዲብ ምዴርየት ሽዕብ እት ክሉ ለአቅሊም እንቡት ክምሰል ሀለ ለሐበረ መስኡል ፈርዕ ውዛረት ዐመል ወመንገፎ እጅትማዕየት አቅሊም ቅብለት በሐር ቀያሕ አሰይድ እስማዒል ዑስማን፣ ሸዐብ ዲብ ድዋሩ ለህለው ግድዓም እብ አፍራድ ልግበእ ወመጃምዕ ሰዳይት እግል ልርከቦ አትፋዝዖት ገብእ ክምሰል ሀላ ወፍገሪቱ ለተአትናይት ክምሰልተ እንደ ሐበረ፣ ለበርናምጅ እግል ልትዐወት ዶር ክሉ መጅተማዕ ምህም ክምሰልቱ ሸርሐ። ምሽተርከት ዲበ ፈግረ መምሬሕ ሐዲስ ወክቱብ መራጅዕ ሐቆለ ወደወ ህድግ እግል ሰርገሉ እብ ቀልብ ናሴሕ ክምሰል ከድሞ አከደው። መስኡል ከደማት እጅትማዕየት ምዴርየት ባጽዕ አሰይድ መሐመድ ዐሊ ሳልሕ ዲብ ደንጎበ ለበርናምጅ መሻረከት ክለን ጀሃት እበ ለአክድ እብ ገበይ ወመስኡልየት እግል ልትሸቄ እበ ለተቅድር መትነዛም እግል ልትሰርገል ጅህድ ትሩድ ልታከዮም ክምሰል ሀላ አፍሀመ። ዲብ እስብዳልየት መርከዝየት ኦሮታ ዲብ ቅስም መታብዐት ዓሉቅ ለአትዳለ አላት ጥውር ወከደማት ዶር ሰኒ ቀድም ክምሰል ሀላ ትሸርሐ። መስኡለ ቅስም ዶክቶር ዘመኬል ዑቅቤ፣ ሰልፍ ዲብ ሐንቴለ ቅስም ውላደት እስብዳልየት ኦሮታ ዲበ አካን ጨባብ ለአንበተ ሽቅል፣ ለውዛረት ምስል ሰብ ሽርከታ እንደ ተዓወነት እበ ወዴት ጅህድ፣ ምን ሰነት 2003 ብንየት ተሕትየት ብቅዕት ወአላት ጥዉር ሰበት ዳላ፣ ርሑ እንደ ቀድራ ለትትሐመድ ክድመት ለህይብ ክምሰል ሀላ ሸርሐ። እተ ቅስም ሜዛኖም ድሁር ዲብ እንቱ ለልትወለደ ዓሉቅ፣ ዲብ ወክድ ውላደት ናይ ትንፋስ መሻክል ለሳድፎም፣ እንደ ትከሸበው ደም ብዞሕ ለጌሰ ምኖም ውላድ ወናይ ጥባይ መሻክል ምነ በን እማት ለትወለደው ዓሉቅ ዲቡ ክምሰል ጸንሖ ለሐበረ ዶክቶር ዘምክኤል፣ ምን 750 እስክ 800 ግራም ልትመዘኖ ከልትወለደ ዓሉቅ ሜዛኖም እስክ 1.6 ኪሎ ግራም ባጽሕ መታብዐት ወመርዒት ፍንቱይ ክምሰል ገብእ እግሎም አብርሃ። ክል ዐራት ዐልቀት ለለአትሐዘ አላት ክምሰልበ እንደ ሐበረ ህዬ፣ ዲበ ቅስም ለሸቁ አንፋር ዲብ ሽቅሎም ለሳድፍዮም ተእሂል ክምሰል ልትሀየቦም አትአመረ። ዶክተር ዘምኬል ዲብ ደንጎባ ዲበ ቅስም እምበላ እግል ዓሉቅ ለትገብእ መታብዐት አስክ ሰነት ወሰር ለዓማሮም ሕማም ስከሪ ወናይ ገሮብ ወዐቅል ምስክነ ለቦም፣ እተ ክምሰልሁመ ናይ አተንፈሶት መሻክል ለሳደፈዮም ክድመት ክምሰል ትትሀየቦም እንዴ ሐበረ፣ ዋልዴን ዲብ አጀኒቶም ለልርእዉ መሻክል ዓፍየት አጊድ እግል ልፈርጎ ትፋነ። ዲብ ቅስም መታብዐት ዓሉቅ 26 ሰነት ለሸቄት ሐኪመት ኤልሰ ዘሞይ እብ ጀሀታ፣ ቀደም እላ እብ ኢረኪብ አላት ዲብ ወራታቶም መታክል ሳድፎም ክምሰል ዐላ እንዴ ሐበረት፣ እትሊ ወክድ ጎነ ለለአትሐዘ አላት ወከደማት እንዴ ትዳላ ክድመት ሰኔት ለህይብ ክምሰል ሀላ አብርሀት። እት መርከዝ ተእሂል ቅዋት ፖሊስ ወአምን ደቀምሐረ እዳረት ለደርሰው ዲብ ደረጀት መስኡልየት ለህለው 38 አንፋር ፖሊስ ዲብ ዮም 8 ኖቨምበር ደሐረው። ለምን 4 ኦክቶበር እስክ 7 ኖቨምበር ለትሀየበ ተእሂል ዲብ እዳረት ቃኑን ዕላቃት ዓመ አዳለዮት ወቀደሞት ተቃሪር ለረከዘ ክምሰል ዐለ መክተብ ዕላቃት ዓመ ፖሊስ ኤረትርያ ሐበረ። እተ ዓደትለ መድሐራት ዲብ መርከዝ ተእሂል ቅዋት ፖሊስ ወአምን መስኡል ፈርዕ ምህነት ፖሊስ ወምህሮ ሜጀር ወልደገብርኤል ዐንደገርጊስ፣ ሽቅል እዳረት፣ ብስር፣ ቅድረት፣ ከህላት ወእንድባጥ ለጠልብ መጃል ሰበት ቱ፣ ለእሉ ረክበው አምር ምስል ለከስበው ተጃርብ እንዴ አትመቃርሐው፣ እብ ዋጅብ ክምሰል ሸቁ እቡ ዳምን ክምሰልቱ ሸርሐ። ዐፍወን። ለደርሰው እብ ጀሀቶም አሀምየትለ ተእሂል ዲብ ሽቅሎም እንዴ ዘክረው፣ ለአድረሰዎም ለአርአው መትሐሳር ሐመደው። ቃይድ ፖሊስ ኤረትርያ ኮሎኔል መሓሪ ጸጋይ እተ ቀደመየ ከሊመት ካቲመ ለደርሰው ለከስበው ተጃርብ ወለ ነስአው ተእሂል እብ ቅራአት ወሽቅል እግል ልጠውሩ አትፋቀደ። እት ቤት ከበር ምን ንትዐዴ፣ ዲብ ግንዳዕ ዲብ በራምጃት ዐማር ለረከዘ ህድግ ዲብ ዮም 2 ኖቨምበር ገብአ። ዲበ ወካይል ሸዐብ፣ አንፋር መጅልስ ወመስኡሊን እዳራት ደዋይሕ ለሻረከው እቱ እጅትማዕ፣ ሙዲር ምዴርየት ግንዳዕ አሰይድ ዑመር የሐያ፣ መትነዛም ትሩድ አሳስ ዐውቴ ክምሰልቱ እንዴ ሐበረ፣ መሻረከት ሸዐብ ዲብ ወራታት ሕፍዘት ማይ ወትርበት ወሰዳይት ወራዐዮት ዓይላት ሹሀዳእ እግል ቲዚድ አትፋቀደ። ፈዓልየትለ ፊራሮ ገማል እበ ከስስ ህዬ፣ ዲብ ሰነት 2021 ለትሸተለ ዕጨይ ዲብ ሓለት ሰኔት ክምሰል ሀላ ወመታብዐት ሸዐብ ክምሰል ተትሐዝዩ እንዴ ሐበረ፣ መሻረከት መዓያ እግል ትዕቤ፣ ዶር መስኡሊን እዳራት ደዋይሕ እግል ልትደቀብ ትላከ። ዲብ ደንጎበ አሰይድ ዑመር፣ መናበረት ሸዐብ እግል ትጥፋሕ ለልትሰርገል ወራታት እብ መትነዛም ትሩድ ወመሻረከት እግል ለተላሌ ዲብ ልትፋኔ፣ ከራብ ዕጨይ እግል ትትከረዕ አተንብሀ። ከበር እስትሽሃድ። ሓክም አቅሊም ግብለት ለዐላ ገዲም ምናድል ኤፍሬም ገብረክርስቶስ በክረጼን እበ ሳደፈዩ አመቱ ኢተአመረት ሕማም ማሌ 8 ኖቨምበር ዲብ 72 ሰነት ዕምሩ አስተሽሀደ። ምን ሰነት 1972 እስክ ሰነት 1975 ዲብ ኢትዮጵያ ነፈር መትነዛም ጥሕሻ እንደ ገብአ ሸቄ ሐቆ ለጸንሐ፣ ዲብ ወሬሕ ማርስ 1975 ዲብ ቅዋት ሸዕብያ ተሕሪር ኤረትርያ ለአልተሐቀ ምናድል ኤፍሬም፣ ቀደም ሕርየት ዲብ ዴሽ ቅታል ወቅስም እዳረት ሸዐብ እብ ለትፈናተ ደረጃት መስኡልየት ከድመ። ሐቆ ሕርየት ህዬ ዲብ ውዛረት ሕኩማት አቃሊም እንዴ ትየመመ፣ ሙዲር ምዴርየት ናይብ ሓክም ምዴርየት ወመመቅረሓይ ሽቅል አቅሊም ወሓክም አቅሊም እንደ ገብአ፣ ዐዱ ወሸዐቡ እብ መትሰባል ለከድመ ምሔርባይ ቱ። ገዲም ምናድል ኤፍሬም ገብረክርስቶስ በዐል ፈራዕ ወአብ አርበዕ ውላድ ቱ። ዓደት ቀብሩ እበ ከስስ ዲበ መጽአ አውካድ እግል ልትሐበር ቱ። ውዛረት ሕኩማት አቃሊም እብ እስትሽሃድ ገዲም ወስቡል ነፈራ ምናድል ኤፍሬም ገብረክርስቶስ ሐዘነ ዲብ ሸሬሕ፣ እግል ዓኢለቱ ናይ ግድለ መልህያሙ ወመሻቂቱ ኤማን ወሰብር ለህበኩም ትብል። ሓይሳም ወሓይሳት ሐቆለ መትዐደይት ህዬ እብ አክባር ካርጅ ለአቅብለኩም ቱ። ሕኩመት ኡጋንዳ እግል ራቀቦት ሕማም ኢቦላ ናይ ሰነት ድራሰት ሕዱድ ወቅታ እብ ክልኤ ሳምን እንደ አትሻፈገት፣ ናይ ረውደት መአንብታይት ወካልአይት ክምሰልሁመ ምግባይት ደረጀት መዳርስ ምን ዮም 25 ኖቨምበር እግል ልትደበእ ቀረረት። ሕኩመት ኡጋንዳ እለ ምስዳር ትነስእ ለህሌት እበ ገብአ ፍሑሳት 23 ነፈር ሐዳይስ እበ ቫይረስ ርኩባም ክምሰል ጸንሐው ክምሰል ተአከዳቱ። ወዚረት ተዕሊም ኡጋንዳ ጃኔት ሙሴቬኒ እተ ሀበቱ ሸሬሕ፣ ዲብ አፍሱል ለሀላ ብዝሐ ደረሳ፣ ዐፍወን፣ ዲብ አፍሱል ለሀላ ብዝሐ ደረሳ ዐደዮለ ሕማም አርድየት ለለጠፍሕ እግሉ ክምሰልቱ ተሐብር፣ እግል ሀወኖቱ ወመራቀበቱ ለምስዳር ክምሰል ትነሰእ ተፍሀመት። ሕኩመት ኡጋንዳ እምበል እሊመ ዲብ ዛህረትለ ቫይረስ ለትሰጀለት እተ መናጥቅ ብሩር ለዐለት ሐረከት መኔዕ አስክ ለኢትሐደደ ወቅት እትሩይምተ ክምሰል ህሌት፣ ለሕማም ዲበ ሐልፈያ ዮም 20 ሰብተምበር ዲብ አቅሊም ሙቤንዳ ምን ልትርኤ ወሐር 135 ነፈር ክምሰል ሐመው ወ53 ምኖም ህዬ ክምሰል ሞተው ተቃሪር ዓፍየት ኡጋንዳ እብ ተውሳክ ለአፍህም። ሸቃለ ከደማት ሸዐብ ዩናን ሱዱፍ ለሀለ ቅያሰ ቀላ ምስሉ ለትገይስ ማህየት ወከደማት እጅትማዕየት እግል ልስነ ለጠልብ ግርፈ ሽቅል ዮም 9 ኖቨምበር ወዱ ዕላም ቶም። እብ ሰበብለ ግርፈ ሽቅል ከደማት መዋሰላት ምድር፣ በሐር ወጀው ሰበት ተዐናቀፈ ወራታት ናይለ ዐድ ተእሲር ክምሰል ገብአቱ ተሐበረ። ለመሓብር ሸቃለ ዐበይ ለጠልበወ ግርፈ ሽቅል ዝያድ 2.5 ሚልዮን ሸቃላይ ክምሰል ተሓበረ ወተአመረ። ምስዳራት መኔዕ መራቀበት ኮቪድ 19 መጃል ስያሐት ዩናን እግል ለሐሶሰ ክምሰል አንበታ ልትሀደግ ምንመ ጸንሐ፣ ቅያስ ቀላ ዕምለት ዲብ 12 ምእታይት ክምሰል ትወቀለ። ተቅብለት ቅያስ ቀላ ዕምለት ዲብ 12 ምእታይት ክምሰል ትወቀለ፣ እሊ ዲበ ሐልፈያ 30 ሰነት ምነ ትሰጀለ ለትወቀለ ክምሰልቱ ልትሸረሕ ሀላ። ሕኩመት ዩናን ሱዱፍ ለሀላ ቀለ ብትሮል እግል ልትራቀብ፣ ምን ሰብተምበር ሰነት 2021 ዝያድ 9 ቢልዮን ዶላር ሰዳይት ብትሮል ክምሰል ወዴት ልትሀደግ። ዲብ ድወል መንጠቀት ዩሮ ቀላ ሐል እግል ልግበእ እግሉ ለጠልብ አሴራር ሰላም ዲብ ልትደቀብ መጽእ ክምሰል ሀለ ልትሸረሕ። ናይ ደንጎበ ከበር ህንድ። ህንድ ድወል ምውዳቅ ጸሓይ እብ ሰበብ ሐርብ ዩክሬን እንዴ አመስመሰያ፣ ዲብ ሩስያ ለቀረረያሁ መኔዕ እበ ኢከስስ፣ መንፈዐተ ሐቆ ብእቱ፣ ምን ሩስያ ለተአተርቡ ብትሮል ክምሰል ኢተአዝም ምኑ ወዚር ካርጅየት ሱብራ ህማንያም ጃይካንካር ሐበረ። ህቱ እሊ ለሐበረ፣ ማሌ 8 ኖቨምበር ዲብ መዲነት ሞስኮ ምስል ናይ ሩስያ ታንጃሁ ሰርጌ ላቭሮቭ እተ ወደየ ህድግ ቱ። ወዚር ጃይ ሻንካር ዲብ እብ ውቁላም መስኡሊን ሐርስ፣ ብትሮል፣ ጋዝ ጠቢዐት፣ ሚናት ወመዋሰላት በሐር፣ ማልየት፣ ኪማእያት ወሽፍር እንዴ ተላ ለወደየ ዝያረት፣ አህምየት ጠወሮት ዕላቃት ክልኤ ለደውለት እተ ለረከዘ ህድግ ክምሰል ወዳመ ትሸርሐ። ድወል ምውዳቅ ጸሓይ ዲብ ተረብ ብትሮል ሩስያ ሐቆ ለቀረረያሁ መኔዕ፣ ህንድ አሰር ቻይና ለዐቤት መትዛብያይት ብትሮል ጋብአት ክምሰል ህሌት ልትሀደግ። ምናተ፣ አሜሪካ ለብእተን ምስል ህንድ ዕላቀት ለበን ድወል ምውዳቅ ጸሓይ ለዲብ ሩስያ ቀረረያሁ መኔዕ እንዴ አየደያ፣ ህንድ ተረበ እግል ተአብጥር ጨቅጥ ወድየ ዲበ ክምሰል ጸንሐያ ልትአመር። ሓይሳም ወሓይሳት መተቅብለት አክባር እግል አትምም፣ አርእስ አክባር እብ ድግማን። እት ምዴርየት ባጼዕ መሻክል እጅትማዕየት መዋጥኒን ለባልሕ ልጃን አትሐደሮት ተአሰሰ። እት እስብዳልየት ኦሮተ ቅስም መታብዐት ዓሉቅ እግል ጠወሮት ልትከደም ሀላ። እት መርከዝ ተእሂል ቅዋት ፖሊስ ደቀምሐሬ እዳረት ለደርሰው ተሐረው። ኡጋንዳ እብ ሰበብ ኢቦላ ወቅት ኤታን ምህሮ ተቅይራት ወዴት እቱ። እት ዩናን ሸቃለ እድራብ ሽቅል ወደው። ህንድ ዝበ ብትሮል ምን ሩስያ ክምሰል ኢተአዝም ምኑ አከደት። ሓይሳም ወሓይሳት መተቅብለትነ ናይ እላ ሰዓት አክባር እትላ ተምም። ምሴት ኬር ወበርከት ምስል ለተሌ በራምጃትና።